ສະຫວັດດີເຈົ້າ ສະຫວັດດີເຈົ້າ. ມາເດີ ມາສ່ອງໄອ້ດອກແອັບເປິ້ນເຈົ້າ. ບ້ານຄົນອື່ນເພິ່ນອອກກັນໝົດເນາະ ແຕ່ບ້ານຕົວກຳລັງຈະອອກນີ້ ເພາະວ່າລຸ້ນປີນີ້ມັນຈະໜັກຫຼືກໍວ່າໜັກ ດອກແອັບເປິ້ນເຈົ້າ. ນີ້ກຳລັງຈະອອກນີ້ ເພາະວ່າເຕີເຈົ້າ ດອກຈັ່ງມາບານແທ້ເຕຍ ເພາະລະ ແຕ່ຕົ້ນມັນເຕ້ຍ. ບ້ານຄົນອື່ນເພິ່ນອອກກັນໝົດອະ ເພາະລະເຈົ້າ. ໃບກໍບໍ່ໜັກ ນີ້ເຫັນບໍ່? ໂອ້ ຮະ ສຽງລົດຕັດຫຍ້າເຈົ້າ ສຽງລົດຕັດຫຍ້າ. ພໍເອົາເຕີເຈົ້າ ເພາະລະໃບມັນຍັງບໍ່ຈະອອກໝົດເລີຍນະ. ໃບຍັງບໍ່ອອກແຕ່ ແຕ່ມີດອກລະ ອອກຈ້າເຈົ້າ ແຕ່ຕົ້ນມັນເຕ້ຍ ຕົ້ນເຕ້ຍ ຕົ້ນຕ່ຳຂະໜາດເຈົ້າ. ດຽວຖ້າມັນຕິດລູກຕິດນີ້ມັນກໍ ໂອ້ ກິ່ງອະ ວາງຕົງດິນເລີຍເດີເຈົ້າ. ອັນນີ້ໜຶ່ງຕົ້ນເຈົ້າ ຕົ້ນແອັບເປິ້ນ. ຕົ້ນແອັບເປິ້ນທີ່ຕິດໝາກເຈົ້າ. ອັນນີ້ກໍອອກນີ້ ດອກມັນງາມ ດອກສີຊົມພູ. ສຽງນົກ ສຽງຫຍັງກໍຮ້ອງຈີຈໍ ຈີຈໍກັນ. ເນຍ ເພາະຄວາມສູງຂອງຕົ້ນ ນີ້ຂະໜາດນີ້ນະ. ເອົາລະ ເນຍ ຕົ້ນມັນເຈົ້າ ຕົ້ນເຕ້ຍຂະໜາດ. ນີ້ກຳລັງຈະອອກນີ້ ຈີນ້ອຍ ດອກນ້ອຍເຈົ້າ ດອກນ້ອຍ ກຳລັງຈະອອກເລີຍ. ນີ້ໃບ ພໍດູໄອ້ໃບນີ້ເດີ ຍັງບໍ່ອອກໝົດເລີຍນະໃບ ແຕ່ດອກຈະເລີ່ມອອກລະນະ. ດອກແອັບເປິ້ນ ເນຍ ລອບຕົ້ນ ມີຢູ່ສອງຕົ້ນ ຕົ້ນບໍ່ສູງ ເພາະເຈົ້າຂອງມັນແບບບໍ່ສູງ. ແອັບເປິ້ນເດນມາກເຈົ້າ. ເອົາດູ ແຕ່ຕອນນີ້ມັນຍັງບໍ່ ໃບມັນນະ ເອີຍ ດອກມັນ ເນຍ ສຳຄັນແຕ່ເນຍ ນີ້ ຕົ້ນເນຍຈະຕ້ອງກ້ຳກິ່ງມັນ ຕ້ອງຫາຫຍັງມາກ້ຳໄວ້ເດ້. ອັນນັ້ນກໍຍັງມີແຕ່ໃບມັນຍັງບໍ່ອອກເທື່ອນະ ວ່າໃບມັນຕາຍບໍ່? ກິ່ງມັນແຫ້ງ ກິ່ງແກ່ລະ. ນີ້ເຈົ້າ ງາມ ງາມ ຍັງບໍ່ບານ ແຕ່ຕະກິນຫອມເນາະ ຫອມຢູ່ນະ ດອກແອັບເປິ້ນ ຫອມຂະໜາດເຈົ້າ.